ເຂົ້າມາດູສວນຕອນເຊົ້າກັນຈ້າພີ່ນ້ອງ. ບ່າວອ້ອຍເດັດຜັກບຸ້ງມາ ຊິມາໃຫ້ປາ. ເນາະ ຕົ້ນລະມຸດສະຫຼອຍ ຕົ້ນບັກໝີ່ເພິ່ນ ຕົ້ນບັກມ່ວງ ລຳໄຍອີດໍອີແດ. ຊື້ສາຍຢາງມາຫົດ ມື້ວານນີ້ຊື້ສາຍຢາງມາຕໍ່ ຈຶ່ງໄດ້ມາຫົດພີ້ໄດ້ເນາະ ລາກມາແຕ່ພຸ້ນ. ຕົ້ນມ່ວງອັນນີ້ກໍໄດ້. ມັນສ່ວນຫຼາຍມີໝາກມ່ວງຕໍ່ພີ່ນ້ອງ ກໍເລີຍປູກໃກ້ກັນນີ້ ກໍເລີຍປູກໃກ້ກັນນີ້. ຝົນຄືຊິຕົກອີກແລ້ວ ຄຶ້ມຟ້າຄຶ້ມຝົນ. ຄືຝົນຊິມາພີ່ນ້ອງມື້ນີ້ເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມເຊົ້າພີ່ນ້ອງ. ມື້ນີ້ຊ່າງວ່າປ່ຽນແຜນເນາະ ຊິມຸງກ່ອນບາດນີ້ ມຸງຫຼັງຄາກ່ອນ ຈັ່ງຊິແອ້ມ. ບາດນີ້ປ່ຽນແຜນ ຕອນແລກຊິແອ້ມກ່ອນຈັ່ງຊິມຸງພຸ້ນນະ. ບາດນີ້ປ່ຽນແຜນ ຊ່າງທ້າວໂທມາຫາບ່າວອ້ອຍມື້ເຊົ້າ ຫວ່າງໃດນີ້ ປ່ຽນແຜນພຸ້ນນະ ຢ້ານຝົນມາແລ້ວມັນຊິຍາກ. ຄັນວ່າມຸງແລ້ວຝົນມາ ມັນແອ້ມຈັ່ງຊິງ່າຍຊີ້ນະ ພໍເຮັດວຽກໄດ້ຊີ້ເນາະ. ແຕ່ວ່າອັນນີ້ເຮົາແອ້ມກ່ອນ ບັດຝົນຊິຕົກ ຊິບໍ່ໄດ້ເຮັດວຽກເນາະ ເລີຍປ່ຽນແຜນຈ້າ ໄດ້ແອ້ມເດີພີ່ນ້ອງ. ແອ້ມກ່ອນຈັ່ງ ບໍ່ແມ່ນ ມຸງກ່ອນຈັ່ງແອ້ມ ເຫັນບໍ່? ວານນີ້ກໍປູແປ້ນລຽບຮ້ອຍແລ້ວ ຊ່າງທ້າວເພິ່ນປູແລ້ວແຫຼະພີ່ນ້ອງ ເທິງໆ ແລ້ວເບິດແລ້ວເດ້. ເບິ່ງ ຂຸມເພິ່ນກໍຖົມໃຫ້ລຽບຮ້ອຍແລ້ວເດີພີ່ນ້ອງ ຖົມລຽບຮ້ອຍ. ຂຸມຖົມໄປແລ້ວ ແລ້ວກໍຍັງຕີອັດໜ້າໄມ້ເນາະ ຍັງຊິຕີອັດຢູ່ ຍັງບໍ່ແລ້ວປູນະ ຍັງຊິຕີອັດໂຕນີ້ແລ້ວ ແລ້ວກໍຈັ່ງຊິທາສີເນາະ. ແລ້ວ ແລ້ວເປັນໃດພີ່ນ້ອງ ທາງໃນ ໜ້າຢູ່ເລີຍບໍ່? ແປນເລີຍເດ້ ໄດ້ບ່ອນຢູ່ບ່ອນເຊົາຢູ່ເດ້ພີ່ນ້ອງ ພໍໄດ້ຜູກເປນອນຍ້ອນຢູ່ເດ້ ເຫັນບໍ່? ພໍໄດ້ຜູກເປນອນເລີຍເດ້ບາດນີ້ເນາະ ເພາະວ່າຢູ່ຕູບມັນກະຊິຮ້ອນຊ່ວງຍາມທ່ຽງ ຄັນຊ່ວງຍາມແບບທ່ຽງຍາມຫຍັງກໍຮ້ອນຢູ່ຕູບນ້ອຍເຮົາ ຕ້ອງຍາມແບບຍາມແລງ ຫຼືວ່າຍາມເຊົ້າ ຕູບເຮົານີ້ໜ້າຢູ່ເນາະ ເພາະມັນຊິເຢັນສະບາຍຊ່ວງ ແຕ່ວ່າເຮືອນນີ້ນະເຢັນທຸກຍາມ ຍາມທ່ຽງນີ້ໂຄດເຢັນນະພີ່ນ້ອງ ເຮືອນສອງຊັ້ນນີ້ແບບຜູ້ໃດເຄີຍແບບຢູ່ເຮືອນສອງຊັ້ນ ແລ້ວຊິມາຢູ່ຊັ້ນດຽວນະ ຢູ່ບໍ່ໄດ້ດອກ ມັນຮ້ອນພີ່ນ້ອງເນາະ. ຫຼາຍຄົນກໍແລ້ວແຕ່ຄວາມຊອບຊະພີ່ນ້ອງ ແຕ່ວ່າເລື່ອງຮ້ອນນະ ຮ້ອນອີ່ຫຼີ ເຮືອນຊັ້ນດຽວນະ ແຕ່ເຮືອນສອງຊັ້ນນີ້ເຢັນຢູ່ແລ້ວເນາະ. ແລ້ວກໍມີ FC ຜູ້ໜຶ່ງເພິ່ນເມັ້ນວ່າ ບໍ່ຄ່ອຍມັກບ້ານໄມ້ເພິ່ນວ່າ ມັນເຫາະ ມັນທຳຄວາມສະອາດຍາກເພິ່ນວ່າ ເວລາເຮົາຂຶ້ນຢຽບແປ້ນຢຽບຫຍັງ ມັນເປື້ອນມັນເປິ ມັນມີຂີ້ຝຸ່ນຫຍັງ ມັນເຊັດແນວໃດກໍເຊັດແລ້ວມາຢຽບກໍໄດ້ຄືເກົ່າເນາະ. ເວລາເຄືອບແຫຼັກເຄືອບຫຍັງຕາມແປ້ນນີ້ພີ່ນ້ອງ ທາສີສະແລັກນະ ແມ່ນຢູ່ພີ່ນ້ອງ ມັນເປື້ອນ ຄືຕູ້ບອຍກັນທາສີສະແລັກນະ ຂຶ້ນໄປຢຽບໜ້ອຍໜຶ່ງກໍເປັນຮອຍເປື້ອນແລ້ວ. ແມ່ນພີ່ນ້ອງ ເຮືອນບ້ານແປ້ນໄມ້ນີ້ມັນເປື້ອນກວ່າກະໂລ ມັນແນມເຫັນຫັ້ນນະ. ຈິງໆ ກະໂລບ້ານປູນນະເຮົາ ມັນແນມບໍ່ເຫັນຊື່ໆ ຈິງໆ ມັນກໍເປື້ອນເນາະ ຕ່າງແຕ່ໄມ້ນີ້ມັນເຫັນຊັດເນາະ. ແລ້ວແຕ່ຄວາມຊອບພີ່ນ້ອງເນາະ ມັກໃຜມັກມັນຫັ້ນລະ. ບອຍຢາກໄດ້ບັນຍາກາດບ້ານສວນຊື່ໆ ເພາະວ່າຢູ່ເທິງເຮືອນນະກໍບໍ່ຄ່ອຍໄດ້ຂຶ້ນໄປດອກ. ສ່ວນຫ້ອງນະກໍມັນເປື້ອນ ກໍເຮົາກໍຍັງສາມາດແບບເຊັດໄດ້ຖູໄດ້ເດ້ ເຮົາກໍດຸທຳຄວາມສະອາດເອົາເນາະ. ຫ້ອງນອນນີ້ບອຍກໍຊິຂັດທາສີ ແລ້ວກໍຊິບໍ່ໄດ້ປ່ອຍໂລ່ງເປັນແປ້ນດອກພີ່ນ້ອງ ເພາະວ່າຊິຍັງຊິແບບປູພົມ ປູພົມ ປູນັ້ນປູນີ້ ບໍ່ໃຫ້ມັນເປັນເປື້ອນເປັນລາຍຫັ້ນເດ້. ມັນຕ້ອງໄດ້ປູພົມອີກຊັ້ນໜຶ່ງ ເວລາຕິດອົງຕິດແອຈັ່ງຊິຢູ່ຄັກຫັ້ນນະ. ເຮົາກໍດຸທຳຄວາມສະອາດເອົາພີ່ນ້ອງ ມັນເປັນຄວາມຊອບນະ ແລ້ວກໍເຮົາມັກເນາະ ບອຍມັກ ແລ້ວແຕ່ພີ່ນ້ອງ ຜູ້ໃດມັກເຮືອນດິນກໍເຮັດເຮືອນດິນ ຜູ້ໃດມັກເຮືອນໄມ້ກໍເຮັດເຮືອນໄມ້ເນາະ ແລ້ວແຕ່ຄວາມຊອບຂອງໃຜຂອງມັນ ມັກບໍ່ຄືກັນພີ່ນ້ອງເນາະ. ຄັນມັກຄືກັນກໍຊິຍາກ ໄດ້ຜົວໄດ້ເມຍຄືກັນຫັ້ນລະ ຍາດຜົວຍາດເມຍກັນ ເຫັນບໍ່? ຄັນມັກຄືກັນແລ້ວມັນຊິສໍ້. ບອຍມັກຊົງນີ້ພີ່ນ້ອງ ມັກບ້ານໄມ້ ເພາະວ່າບອຍຕັ້ງໃຈໄວ້ວ່າຊິຢູ່ຂ້າງລ່າງເນາະ ບໍ່ໄດ້ວ່າຊິຢູ່ຂ້າງບົນປານໃດດອກ. ເວລານັ່ງຫຼິ້ນນັ່ງຫົວເນາະ ນັ່ງກິນເຂົ້າກິນນ້ຳ ເວລາຕົ້ນມົງຕົ້ນໄມ້ເຮົາໃຫຍ່ຂຶ້ນ ມີໝາກໄມ້ເປັນໝາກນີ້ ເຮົາແນມເບິ່ງທາງຫຼັງ ທາງຂ້າງທາງຫຼັງນີ້ເຫັນຄົບເບິດເນາະ. ມັນກໍຊິເປັນແບບຟີລແບບມ່ວນຫັ້ນນະ ແບບມັນມີຄວາມສຸກ ແບບບັນຍາກາດມັນດີ ອາກາດເຢັນຫັ້ນນະ. ເຮົາບໍ່ຕ້ອງເພິ່ງແອເພິ່ງຫຍັງ ເພິ່ງທຳມະຊາດຢ່າງດຽວເດ້. ຕໍ່ໄປຕົ້ນໄມ້ຂຶ້ນແຮງຊິເຢັນ ບໍ່ໃຫ້ເວົ້າພີ່ນ້ອງເນາະ. ກໍເລີຍເຮັດຊົງນີ້ ເປັນຄວາມຊອບເນາະ. ຫຼັກໆກໍຄືໝູ່ຄູ່ມາກໍຊິນັ່ງກັນຢູ່ລຸ່ມກິນເຂົ້າເນາະ. ຄືເວລາເຮົາເຮັດເຮືອນດິນແບບນັ້ນນະ ເວລາເຮົາຊິກິນເຂົ້າກິນນ້ຳນະ ຕ້ອງໄປຫາບ່ອນຊົນຮົ່ມ ເຫັນບໍ່? ເຫັນບໍ່ ແຕ່ລະເທື່ອຖ່າຍຄລິບນະ ຫາບ່ອນຊົນກິນເຂົ້າທ່ຽງ ຫາມໂຕະຫາມຕຽງໄປຮົ່ມໄມ້ຮົ່ມຕອກຫັ້ນນະ. ອັນນີ້ຄືເຮົາບໍ່ຕ້ອງຫາມເນາະ ເຮົາຢູ່ຮົ່ມເລີຍເນາະ ສະບາຍ ຍາມກິນເຂົ້ານະ. ມັກແບບນີ້ພີ່ນ້ອງ ເວົ້າຕົງໆ ສາວບອຍມັກ ມັກເຮືອນໄມ້ ມັກເຮືອນສອງຊັ້ນເນາະ. ວິວມັນຊິຄັກກວ່າບ້ານເຮືອນຊັ້ນດຽວ. ເຮືອນຊັ້ນດຽວໂມເດີນ ມັນບໍ່ມີມຸມຫຍັງດອກ ມັນມີແຕ່ຢູ່ໂຕບ້ານຊື່ໆ ກັບຕິດແອຢູ່ສະບາຍຫັ້ນນະ ມີແຕ່ແບບນັ້ນແຫຼະ. ອັນນີ້ເປັນດອກກະຈຽວ ຂ້າງນີ້ຊິເປັນມຸມດອກກະຈຽວພີ່ນ້ອງ ດອກກະຈຽວບານ. ອັນນີ້ກໍຕົ້ນນ້ຳໝາກເດື່ອ ໝາກເດື່ອ ຈັກໝາກເດື່ອອີ່ຫຍັງດອກພີ່ນ້ອງ ບໍ່ແມ່ນໝາກເດື່ອບ້ານເຮົາເດ້ ໝາກເດື່ອໝາກນ້ອຍໆດອກ. ຄັນໝາກເດື່ອບ້ານເຮົານະ ມັນຊິກິນຕຳໝ້ຽງ ອັນນີ້ຈັກໝາກເດື່ອອີ່ຫຍັງ. ສາວລອຍເຫັນເຂົາເອົາມາປູກນະ ກິນແລ້ວແຊບເພິ່ນວ່າ ກໍເລີຍຊື້ມາປູກເນາະ. ດອກກະຈຽວກໍຍັງບໍ່ຂຶ້ນພີ່ນ້ອງ ຫຼັງຈາກທີ່ເດັດເນາະ ຂຶ້ນບໍ່ຫຼາຍ. ນ້ຳຂ້ອຍກໍເລີ່ມໃສແລ້ວເດ້ ຫຼັງຈາກທີ່ນ້ຳມັນບົກລົງ ເຕີມນ້ຳ ປ່ຽນນ້ຳຕະຫຼອດ ແລ້ວມັນກໍເລີ່ມໃສແລ້ວ. ມັນກິນເດ້ຜັກບົ້ງ. ມີຫອຍພ້ອມເດ້ພີ່ນ້ອງ ເອົາມາປ່ອຍ. ນີ້ຫອຍ ຫອຍຈູບ. ມາແລ້ວ ມາແລ້ວ. ໂອ້ ປາຕະພຽນຕົວນີ້ບັກໃຫຍ່. ປານິນນະໄປເບິດພີ່ນ້ອງ ເຫຼືອແຕ່ສາມສີ່ໂຕນະ ເຫັນບໍ່? ນີ້ແຫຼະປານິນ. ເສຍດາຍປານິນເດ້ເນາະ ໄປເບິດແໝ. ພຸ້ນ ເຫັນບໍ່? ຄັນແມ່ນມັນບໍ່ໄປເບິດນະ ບັກໃຫຍ່ ເຫັນບໍ່ລະພີ່ນ້ອງ? ປານິນນະ ມັນໄປອອກເບິດ ນ້ຳລົ້ນຄອງ ຝົນຕົກໜັກ ໄປຕາມນ້ຳບືນໄປເບິດ. ພໍລະ ແຕ່ລະມື້ກໍປະມານນີ້ພີ່ນ້ອງ ຢ່າຟ້າວເບື່ອກັນເດີເນາະ. ຊ່ວງນີ້ກໍເລັ່ງຖ່າຍຄລິບ ຫາເງິນເຮັດເຮືອນ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈ ກົດໄລ ກົດຕິດຕາມໃຫ້ແດ່ເດີພີ່ນ້ອງ. ຊ່ວງນີ້ກໍຫາເງິນເຮັດຄລິບ ຫາເງິນເຮັດເຮືອນ ມາເຮັດຄລິບ ລົງຄລິບດຸເນາະ. ນີ້ປານິນຂ້ອຍ ຊ່ອຍກັນເດີພີ່ນ້ອງ ຊ່ອຍກັນ ຢາກເຫັນເຮືອນບ່າວອອຍແລ້ວເນາະ. ເຮືອນຊິແລ້ວບໍ່ແລ້ວກໍຂຶ້ນຢູ່ກັບ FC ເບິ່ງຄລິບໃຫ້ນີ້ລະເນາະ. ບ້ານສວນຂ້ອຍຊິແລ້ວບໍ່ແລ້ວ ຂຶ້ນຢູ່ກັບທຸກຄົນນີ້ແລ້ວ ເບິ່ງຄລິບໃຫ້ ເບິ່ງໂຄສະນາໃຫ້ເນາະ ທຸກສິ່ງທຸກຢ່າງ. ເຮົາກະຫາເງິນບໍ່ຫຼາຍທາງເນາະພີ່ນ້ອງ. ອັນນີ້ຊິລິໂຄນ ບ່າວອອຍຊິເອົາມາຍິງອັນກະເບື້ອງ ຕິດກະເບື້ອງບໍ່ໃຫ້ມັນຮົ່ວຫັ້ນລະ ກັນໄວ້ຫັ້ນນະ ເຜື່ອໄວ້ ຕິດເບິດທຸກແຜ່ນເນາະ. ຫຍ້ານະຂຶ້ນແລ້ວເດີພີ່ນ້ອງ ບາດນີ້ຊິບໍ່ມີຂີ້ດິນໄຫຼລົງລະ. ຫຍ້າມັນຂຶ້ນແລ້ວມັນກໍເລີ່ມລາມ ລາມລົງຂີ້ດິນ. ເອີຍ ຢຽບດອກກະຈຽວ ດອກກະຈຽວແກ່. ໜໍ່ໄມ້ນະອອກໜໍ່ແລ້ວເດ້ ອີກບໍ່ດົນກໍຊິໄດ້ກິນເດ້. ດີໃຈພີ່ນ້ອງ ເວລາເຫັນຜົນຜະລິດອອກເນາະ. ເບິ່ງແດ່ ອັນນີ້ອອກໜໍ່ ສອງໜໍ່ ຕົ້ນນັ້ນຍັງບໍ່ອອກ ຕົ້ນນີ້ກໍຍັງບໍ່ອອກຢູ່. ກາຍນະອອກເບິດເລີຍພີ່ນ້ອງ. ໜໍ່ໄມ້ບົງກໍອອກແລ້ວ. ອັນນີ້ຫຍ້າ ນີ້ຄືມຸມຫຼັງ ໜ້າບ້ານ ໜ້າບ້ານໂມເດີນໜ້ອຍ. ບາງມຸມ ມຸມກວ້າງພີ່ນ້ອງ. ອັນນີ້ຕົ້ນໝາກພ້າວນ້ຳຫອມ ຖິ້ມຜັກບົ້ງລົງໄປມັນກິນເບິດເລີຍ. ຜັກບົ້ງຢູ່ໃນເຄືອນະ ມັນກໍແຫ້ງຈົນກ້ຽງ. ປາເຂັງ ສ່ວນຫຼາຍແລ້ວປາເຂັງຍັງຫຼາຍ ໄປບໍ່ເບິດ ແຕ່ວ່າປານິນນະໄປຫຼາຍ. ຈັກສາວລອຍປູກຫຍັງດອກ ເພິ່ນອ້ອມມານີ້ ຕົ້ນບັກຫຸ່ງ. ສ່ວນຫຼາຍເນັ້ນປູກຕົ້ນບັກຫຸ່ງພີ່ນ້ອງ ເພາະວ່າອາລິດມັກກິນບັກຫຸ່ງສຸກເດ້ ເຮົາກໍມັກກິນຕຳເນາະ. ປູກທີ່ແນວເຮົາກິນຕະຫຼອດ ຂາຍກິນຕະຫຼອດຫຼາຍ. ປາມັນມາກ່ອນຢູ່. ປານວນຈັນນະບັກໃຫຍ່ເດ້. ຕົ້ນຊົມພູ ປະມານນີ້ພີ່ນ້ອງ. ອັນນີ້ສາວລອຍເພິ່ນປູກຜັກບົ້ງໃສ່ອອກແລ້ວເດີນີ້ ອັບເດດຜັກບົ້ງ ເພິ່ນມາປູກໃສ່ໃນແຄມນີ້. ຜັກບົ້ງຈ້ານີ້ ບໍ່ດົນກໍໄດ້ເກັບຜັດເກັບທອດແລ້ວນີ້ເນາະ ແປັບດຽວ ໄວໆ. ແມ່ເຖົ້າອຳລາເພິ່ນປູກກໍງາມໆເດ້. ມີອັນນີ້ພ້ອມ ສາວລອຍປູກອັນນີ້ ຜັກສະລະແໜ່ ຜັກອີ່ຫຍັງກໍ ຜັກຫອມເສີມ ຜັກຫອມເສີມບ້ານເຮົາ ເອີ້ນຜັກຫອມເສີມຈ້າ. ປາດຸກຕະປ່ອຍຢູ່ໃນນັ້ນພີ່ນ້ອງ ນີ້ປາດຸກ. ບໍ່ຄ່ອຍໄດ້ໄປໃສດອກພີ່ນ້ອງ ຊ່ວງນີ້ກໍໄດ້ ເພາະວ່າຫຍຸ້ງຢູ່ກັບການເຮັດເຮືອນເນາະ. ກະຊິຖ່າຍຄລິບແຖວໆນີ້ແຫຼະພີ່ນ້ອງ ບໍ່ໄດ້ໄປເລາະຖ່າຍຄລິບແຖວໃດດອກ ເພາະວ່າເວລາຊ່າງມາເຮັດເຮືອນນີ້ ເຮົາຕ້ອງໄດ້ຊື້ເຄື່ອງຊື້ຂອງໃຫ້ເຂົາຫັ້ນນະ ທຸກຢ່າງເນາະ ຕ້ອງແລ່ນຊື້ໃຫ້ເຂົາ ເພາະວ່າເຮົາຈ້າງເຂົາແຕ່ຄ່າມືເດ້. ມັນກະແລ້ວແຕ່ຄວາມສະດວກຂອງເຈົ້າຂອງຜູ້ເຈົ້າບ້ານເນາະ. ຄັນມັກແບບເໝົາເລີຍກໍໄດ້ ເຂົາກໍຮັບເຮັດຄືກັນ ແບບວ່າເຮົາບໍ່ໄດ້ຊື້ຂອງເອງຫັ້ນນະ. ຄັນວ່າເຮົາຢາກປະຢັດກະແລ່ນຊື້ຂອງເອງເນາະ ແຕ່ກໍຊິເມື່ອຍແດ່ເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ດຽວລໍຕິດຕາມເບິ່ງຊ່ວງສວຍເນາະວ່າ ຊ່າງຊິມຸງຫຼັງຄາໃຫ້ແລ້ວເນາະ ແຕ່ບໍ່ຮູ້ວ່າຊິປ່ຽນແຜນກັນອີກບໍ່ເນາະ. ແຕ່ວ່າມື້ເຊົ້ານີ້ປ່ຽນແຜນຊິມຸງຫຼັງຄາມື້ນີ້ເນາະ. ດຽວລໍຕິດຕາມເບິ່ງພີ່ນ້ອງເນາະ ວ່າມຸງຫຼັງຄາຊິເປັນແນວໃດເນາະ. ໄປແລ້ວ ສະບາຍດີ.